କଳା ରଙ୍ଗ ପାଇଁ ସୁପ୍ରିୟାକୁ ନିଜ ଶାଶୁ ଘରେ ବାହା ହେଲା ପରେ ବି ସବୁବେଳେ ଖୁଣ୍ଟା ଶୁଣିବାକୁ ପଡ଼ୁଥିଲା କଥାଟା ଏତେ ଆଗକୁ ବଢ଼ିଯାଇଥିଲା ଯେ ଏବେ ସେ ସଉତୁଣୀର ଗୃହ ପ୍ରବେଶ କରାଉଥିଲା ଆରେ କୁଆଡ଼େ ରହିଗଲୁ ଆଳତି ଥାଳି ଆଣିବାକୁ ଏତେ ଡେରି କେତେବେଳୁ ରବି ଆଉ ତାରା କବାଟ ପାଖରେ ଠିଆ ହୋଇଛନ୍ତି ଆଣୁଛି ମା ସେ ଦୀପ ଫାଲତୁ କଥା ଛାଡ଼ ଆଉ ସେ ବୋହୂର ଗୃହ ପ୍ରବେଶ କର ମା ତୁ ବିନା ୟାରି ହାତରୁ ଗୃହ ପ୍ରବେଶ କରାଉଛୁ ୟା ମୁହଁ ଦେଖିକି ଏମିତିରେ ବି ମୁଡ୍ ଖରାପ ହେଇଯାଏ ଆରେ ମୁଁ ଏଇଥିପାଇଁ ଏମିତିଆ କରୁଛି ଯେ ସିଏ ବି ଜାଣୁ ସଉତୁଣୀର ଗୃହ ପ୍ରବେଶ କରାଇଲେ କେମିତି ଲାଗେ ହାଁ ଯଦି ସେ ଛାଡ଼ପତ୍ର ବି ନେବାକୁ ଚାହୁଁନି ତାକୁ ଏଇ ଘରେ ହିଁ ରହିବାର ଅଛି ଘର କୋଣରେ ପଡ଼ିରହିବି ଏଇ କଥା କହୁଛି ଆଉ ତାପରେ ଘର କାମ ପାଇଁ ଚାକରାଣୀ ଭିତ ଦରକାର ଆଉ ଯଦି ସେ ଚାଲିଗଲା ତ ଘର କାମ କିଏ କରିବା ଆଁ ସୁପ୍ରିୟା ରବି ଆଉ ତାରାରାରାର ଆଳତି କଲା ଆଉ ତାର ଗୃହ ପ୍ରବେଶ କରାଇଲା

সুপ্রিয়া কহিল মু কে পিঁধিবি বহু কেমিতিয়া কথা কুছু ইয়ে বি তো কঙ্গ তো দেখুছ গলা যাহা বি পিঁধিলে জমা মানে নিতে কেব আকু পচার হচ্ছে ফালতু না মুহ না কথা আজ পরচারু নি বহু হ্যাঁ নিজ অপমান দেখি সুপ্রিয়া আখি আসি গলা। সে চুপচাপ নিজ কাম কলা তারা আসিবা পরে রবি বহুত বদলি গলা সে সুপ্রিয়ার বহুত অপমান করুতলা ଦିନିଆ ସୁପ୍ରିୟା ବଜାରରୁ ଫେରୁ ଫେରୁ ନିଜ ମା ଘରକୁ ଚାଲିଗଲା ଆଉ ସେଇଠି ତା ଆଖିର ଲୁହ ଯେମିତି ଶୁଖ ହିଁ ନଥିଲା ମୁଁ ଆଗରୁ କହୁଥିଲି ମା ତୁ ରବିକୁ ଛାଡ଼ପତ୍ର ଦେଇ ଦେ ତୁ ସଉ ତୁଣି ସହିତ ଗୋଟିଏ ଘରେ କେମିତି ରହିବୁ କହିଲୁ ଏବେ ବି ସମୟ ଅଛି ଘର ଛାଡ଼ିକି ଏଇଠିକି ପଳେଇଆ ରହିବୁ ମା ତମେ କେମିତି ଆଉ କଥା କହୁଛ ନିଜ ଘରକୁ ଡାକିକି ବି ଛୁଆଟାକୁ ଏମିତି ଅପମାନ କରିବ ନା କିଛି ଦରକାର ନା ଏଇଠି ଆସି ରହିବାର ନିଜ ଘରେ ହିଁ ରୁହ

नि भाऊज कथा शुणी सुप्रिया मन बहुत खराब होईल आऊ घर को फेरी आसला दिन दिनपे करवा चौथ व्रत को तारा तर रखुला घर पर प्रथम थिला किंतु सुप्रिया पूर्व किछि वर्ष थिला रवि पई भी से व्रत रखू आऊ एथरक सुप्रियात रखिला कुठं रवी केवल तारा को ही बहुत महत्व दउथिले

মা মু সবু খাইবা তৈরি করে রাখি দেইছি যদি কবে টিকে মন্দির রু আসিবি যদি খাইবা তৈরি কর সারছু তো কাম আইঠি কোন কেউ যা আউ এমিতরে বি রবি তো তারা কোহি পানি ত তু নিজে নিজে পানি পি কি নিজে ব্রত খলিবু তো পাই এ ব্রত র কিছি মহত্ব হই নাই এ ব্রত টা কো বি তু জবরদস্ত রাখুচু জেবে কি রবি কেবল তারা কো স্ত্রী কহুচি আউ মো বি তারা কো নিজ বহু কহুচি মা মু এবে আসছি ସୁପ୍ରିୟା ଯେମିତି ହିଁ କାନ୍ଦି କାନ୍ଦିକି ଘର ବାହାରକୁ ଯାଉଥିଲା ତାରା ତାକୁ ରାସ୍ତାରେ ଅଟକେଇଲା ମା'ର କଥା ତ ତମେ ଶୁଣି ହିଁ ଥିବ ଆଉ ଗୋଟେ କଥା ବି କାନ ଖୋଲିକି ଶୁଣିଦିଅ ଆଉ କିଛି ସମୟରେ ଯଦି ତ ଏ ଘରୁ ନ କାଢ଼ିଛି ନା ତାହେଲେ ମୋ ନାଁ ବି ତାରା ନୁହଁ ଯା ଯୋଠି ତ ଯିବାର ଅଛି ମୋତେ ବହୁତ ଜୋରରେ ଭୋକ ଲାଗୁଛି ଖାଇବା ଖାଇବା ପାଇଁ ରୋଷେଇ ଘରକୁ ଯାଉଛି ଆଉ ହଁ ମାଆକୁ ଯେମିତି ବିଷୟରେ କିଛି ନ ଜଣାପଡ଼େ ନହେଲେ ମୋଠୁ ଖରାପ ଆଉ କେହି ହେବେନି ସୁପ୍ରିୟା ଜାଣିଥିଲା ଯେ ସେ ମିଛରେ ବ୍ରତ ରଖିଛି ସୁପ୍ରିୟା ମନ୍ଦିରକୁ ଚାଲିଗଲା ତା ମନ ଠିକ ନଥିଲା ମନ୍ଦିରରେ ଆଳତି ହଉଥିଲା ସେଇଥିପାଇଁ ସେ କିଛି ସମୟ ସେଠି ବସିଗଲା ତେବେ ଗୋଟେ ପିଲା ସୁପ୍ରିୟାର ପାଖକୁ ଆସିଲା ସୁପ୍ରିୟା ଭାଉଛ ରବି ଭାଇଳି ପଡ଼ିଛନ୍ତି ତାଙ୍କର କଣ ସିଢ଼ିରୁ ଗଳି ପଡ଼ିଛନ୍ତି ହେବି ମା ମୋ ସ୍ଵାମୀର ରକ୍ଷା କରିବ ମା ସୁପ୍ରିୟା ଦୌଡ଼ି ଦୌଡ଼ି ଘରକୁ ଗଲା ରବିକୁ ସାଙ୍ଗେ ସାଙ୍ଗେ ହସ୍ପିଟାଲ ନିଆଗଲା କିନ୍ତୁ ସେ ସେଇ ସମୟ ପାଇଁ ପୁରା ଅପଙ୍ଗ ହୋଇଯାଇଥିଲା ଯେମିତି ଏକଥା ତାରା ଜାଣିଲା

ता, ता स्वामी को बहुत खराब लगला जो से एत्ते करते ले, की भी सुप्रिया से अपमान कि रवि द्वितीय बहुत सुप्रिया ते से रवि कि समय रही? ठीक है जो कथा तारा जान ला तारा घर को फेरी एम सॉरी रवि मत क्षमा कर दरी जा फेरी आखि रवि बहुत, बहुत जल्दी ठीक है तुम्हें ठीक है

छात ये छातरक टेट लगेदेपर शौच करी की देखे प्रियंका टेट आउ पैन नहीं छातरक चल पैन रखिक टेट लगेदेला आउ टे भर को भलच कला आउ काम सरला टेट को से बांधिदे आहा आज तो मजा आसीगला न डरिक शौच कर मजा ही अलग थाए प्रियंका खट तेजे टेट आउ पैन को रखिदेला और शपड़ा

বহু তু এইঠি কণ করছু এতে রাতে টেন্ট কাই লগোছু ছাত উপরে প্রিয়াঙ্কা ডরি গলা কিছি কই পারলানি হরিহর টেন্ট ভিতরে সৌচর প্যান দেখি দিলা ওসে বহু জোরে রাগি গলা ইয়ে কণ টেন্ট লগে কি ঘর ছাত উপরে সৌচ করছ তোর তোর সাহস কেমতি হলা চিলেইবা শব্দ শুনি বসুন্ধরা ও অবিনাশ বি চালি গলে না বাপা আপন যা ভাবুছেন সেমতি কিছু নহ আসল রে মতে বাহির কো জিবা কো ডর লাগুছে আও এটা তো ঘর স্ত্রী লোকন কো ইজ্জত র বি প্রশ্ন কহিবা কো কোন চাও চাও হ্যাঁ তালে গার কো স্ত্রী লোক র ইজ্জত নাই শুন বহু তুম কথা ন শুনি বহু বড় ভুল করতিলু এই ঘরে আও তোর কোনসি জাগা নাহি সকাল হেলা পরে বাপ ঘর কো চুপচাপ চলি জিবু প্রিয়াঙ্কা কান্দু থিলা

ତାଙ୍କୁ ଦେଖାଦେଖି ସମସ୍ତଙ୍କ ଘରେ ଶୌଚାଳୟ ତିଆରି ହୋଇଗଲା ଆଉ ସମସ୍ତେ ଶାନ୍ତିରେ ଶୌଚ କରୁଥିଲେ